ປາດຕິໂທພີ່ນ້ອງ ສາວລາວເຫັນຄລິບວິດີໂອນີ້ ນັບເຄິ່ງກັບຂົນລຸກເລີຍພີ່ນ້ອງ. ທະຫານໄທປັກເສົາຖາວອນຢູ່ທີ່ອ່ານມ້າເນາະທຸກຄົນເນາະ ຊຶ່ງແບບ ໂອ້ໂຫ ສາວລາວເຫັນແລ້ວເຖິງກັບຂົນລຸກເລີຍພີ່ນ້ອງ. ສະບາຍດີ ກັບສະຫວັດດີພີ່ໆ FC ຝັ່ງໄທ ແລະກໍຝັ່ງລາວທຸກຄົນເດີ. ຍິນດີຕ້ອນຮັບເຂົ້າສູ່ຊ່ອງເກດແກ້ວສາວລາວ ເຊັ່ນເກົ່າເຊັ່ນເຄີຍອີກແລ້ວລະເນາະ. ເຊິ່ງວ່າມື້ນີ້ເນາະ ສາວເກດແກ້ວວ່າມື້ເຊົ້ານີ້ໄປເຫັນຄລິບວິດີໂອໜຶ່ງເນາະທຸກຄົນເນາະ ຢູ່ຕິກຕັອກເນາະທຸກຄົນ ກໍເລີຍແບບເຫັນແລ້ວ ປາດ ພີ່ນ້ອງ ເຖິງກັບຂົນລຸກເລີຍພີ່ນ້ອງເນາະ. ຊຶ່ງທະຫານໄທໄດ້ພາກັນ ຫຼືວ່າຊວນກັນປັກເສົາທຸງຊາດໄທຖາວອນເນາະທຸກຄົນ ຢູ່ທີ່ພູມະເຂືອເນາະທຸກຄົນເນາະ. ຊຶ່ງມື້ນີ້ເນາະທຸກຄົນເນາະ ສາວເກດແກ້ວເຫັນແລ້ວປາດ ເຂົາແບບຖະໜອມມືຊ່ວຍກັນຄົນລະເລັກຄົນລະນ້ອຍທຸກຄົນ ແບບປັກເສົາເຫຼັກເປັນຖາວອນຫັ້ນນະທຸກຄົນເນາະ. ປັກເສົາແບບຖາວອນເຫຼັກເນາະທຸກຄົນ. ເຊິ່ງວ່າເລື່ອງລາວຈະເປັນຈັ່ງໃດທຸກຄົນ ເຮົາຈະໄປເບິ່ງໄປຊົມວິດີໂອຄວາມແບບວ່າຂອງທະຫານໄທ ເຂົາຊ່ວຍເຫຼືອກັນປັກທຸງໄທທຸກຄົນ. ສາວລາວເຫັນແລ້ວເຖິງກັບຂົນລຸກພີ່ນ້ອງ ໄປເບິ່ງໄປຊົມກັນເລີຍເນາະ. ກອງທັບບົກ ໂພສຂໍ້ຄວາມພ້ອມພາບ ລະບຸວ່າ ພະອາທິດຊົງກລົດສາດແສງບົນຍອດເສົາທຸງຊາດໄທ ນະ ຍອດພູມະເຂືອ ປະເທດໄທ. ກອງກຳລັງສຸລະນາຣີກໍ່ສ້າງເສົາທຸງສະແຕນເລດຖາວອນ ໂດຍຊຸດທະຫານຊ່າງ ຊ 1006 ພົນ ຣ 6 ກັບກຳລັງພົນ ພັນ ຣ 11 ຮ່ວມກັນສ້າງກວ່າ 3 ວັນ 3 ຄືນ ທ່າມກາງສາຍຝົນ. ໃນລະຫວ່າງການຕິດຕັ້ງເສົາທຸງ ເກີດປາກົດການພະອາທິດຊົງກລົດ ສາຍແສງຢູ່ບົນຍອດເສົາທຸງຊາດໄທ ກ່ອນທີ່ ຜບ ພັນ ຣ 11 ຜບຊ 1006 ພົນ ຣ 6 ຜບ ໜ່ວຍໃນພື້ນທີ່ ແລະ ກຳລັງພົນຊຸດທະຫານຊ່າງ ຮ່ວມເຊີນທຸງຂຶ້ນສູ່ຍອດເສົາ ເມື່ອ 23 ສິງຫາຄົມ 68 ທີ່ຜ່ານມາ. ຍົກອົກ ອຶບ ປະເທດໄທລວມດ້ວຍເນື້ອຊາດໄທ ເປັນປະຊາລັດ ຜ້າໄທຂອງໄທທຸກສ່ວນ ດຳລົງຄົງໄວ້ໄດ້ທັງມວນ ດ້ວຍເຮືອນໄມ້ລັກສະໝັກ ຄີ ໄທນິລັກສະຫງົບ ແຕ່ເຖິງລົບໄມ່ຂາດ ເອກະລາດຈະໄມ່ໃຫ້ໄທທຸກທີ ສະຫຼະເລືອດທຸກຢາດໃຫ້ຊາດພລີ ທະເລີງປະເທດຊາດໄທ ທະວີມີໄຊຊະໂຍ. ຍົກອົກ ອຶບ ປະເທດໄທລວມດ້ວຍເນື້ອຊາດໄທ ເປັນປະຊາລັດ ຜ້າໄທຂອງໄທທຸກສ່ວນ ດຳລົງຄົງໄວ້ໄດ້ທັງມວນ ດ້ວຍເຮືອນໄມ້ລັກສະໝັກ ຄີ ໄທນິລັກສະຫງົບ ແຕ່ເຖິງລົບໄມ່ຂາດ ເອກະລາດຈະໄມ່ໃຫ້ໄທທຸກທີ ສະຫຼະເລືອດທຸກຢາດໃຫ້ຊາດພລີ ທະ ເລີ່ມປະເທດຊາດໄທ ທະເວມິໄຊຊະໂຍ. ພີ່ FC ເປັນຈັ່ງໃດເນາະ ຫຼັງຈາກວ່າໄດ້ເບິ່ງທະຫານໄທໄດ້ປັກເສົາຢູ່ທີ່ພູມະເຂືອແລ້ວທຸກຄົນ ແຕ່ວ່າມື້ນີ້ສາວເກັດແກ້ວກະມີສອງຄລິບມານຳສະເໜີເນາະທຸກຄົນເນາະ. ໂຕນີ້ຈະເປັນຢູ່ທີ່ປັກເສົາຢູ່ທີ່ພູມະເຂືອ ໂຕນີ້ຈະເປັນປັກເສົາທຸງຊາດໄທຢູ່ທີ່ເສົາທຸງຊາດໄທທຸກຄົນ ອ່ານມາເນາະທຸກຄົນເນາະ. ຊຶ່ງສາວເກັດແກ້ວຢາກຈະຖາມພີ່ໆ FC ວ່າ ພູມະເຂືອກັບອ່ານມາທຸກຄົນ ຈະຢູ່ຄົນລະຈຸດຄົນລະບ່ອນບໍ່ທຸກຄົນ ກັບຊາຍແດນພະມ້າເນາະທຸກຄົນ. ອັນນີ້ກະໂດຍທີ່ຖາມທຸກຄົນບໍ່ຮູ້ອີ່ຫຼີເນາະທຸກຄົນເນາະ ສາວເກັດແກ້ວກໍຕ້ອງຂໍໂທດຫຼາຍໆທຸກຄົນ. ພີ່ FC ຄົນໃດຮູ້ກໍຄອມເມັນບອກສາວເກັດແກ້ວໄດ້ເນາະທຸກຄົນເນາະ. ໄປທຸກຄົນ ດຽວເຮົາໄປເບິ່ງທະຫານໄທຊ່ວຍກັນປັກທຸງຊາດໄທຢູ່ທີ່ຊ່ອງອ່ານມາເນາະທຸກຄົນເນາະ ປັກເສົາເນາະທຸກຄົນເນາະ ເຊິ່ງຈະເປັນເສົາເຫຼັກຫັ້ນແຫຼະທຸກຄົນເນາະ. ເຊິ່ງແບບສາວເກັດແກ້ວໄດ້ເຫັນແລ້ວ ປາດພີ່ນ້ອງ ຂົນລຸກເນາະທຸກຄົນເນາະ. ເຖິງແບບພີ່ໆ FC ຮູ້ວ່າແບບນີ້ກະສາມາດຄອມເມັນບອກສາວເກັດແກ້ວໄດ້ທຸກຄົນ. ອັນນີ້ດ້ວຍຄວາມທີ່ວ່າສາວເກັດແກ້ວບໍ່ຮູ້ທຸກຄົນ ມື້ນີ້ສາວເກັດແກ້ວກໍເລີຍເອົາມານຳສະເໜີສອງຄລິບວິດີໂອນຳກັນເນາະທຸກຄົນ. ໄປກັນເລີຍເນາະທຸກຄົນ ໄປເບິ່ງຄວາມແບບ ໂອ້ໂຫ ຂອງຄົນໄທເຂົາໄປປັກເສົາເນາະທຸກຄົນ ສຸດຍອດແຮງເນາະທຸກຄົນ. ປະເທດໄທລວມເຊື້ອຊາດເຊື້ອໄທ ເປັນປະຊາລັດ ໄທຂອງໄທທຸກສ່ວນ ຢູ່ລົງຄົງໄວ້ຫຼາຍມວນ ໄວ້ແຕ່ລວມໄທຢາກສະໝັກກິນ ໄທທີ່ຮັກສະຫງົບ ແຕ່ທີ່ລົບໃຫ້ຂາດ ເອກະລາດຈາກໃຫ້ໄດ້ໄທອົງດີ ສະຫຼາດເລືອກທຸກຢ່າງເປັນຊາດເດ ເລີກປະເທດໄທ ບໍ່ໄດ້ມີໄທປະໂຫຍດ. ເປັນພິທີເຊີນຕິດຕັ້ງເສົາທຸງຊາດນະຄັບ ໃນພື້ນທີ່ຊ່ອງອ່ານມ າ. ະພິເສເກ ສັບພະພຸດທານັງ ອາກັບປະໂຕ ປະໂມທະຕິ ສຸນັກຂະຕັງ ສຸມັງຄະລັງ ສຸປະພາຕັງ ສຸຫຸດຖິຕັງ ສຸຂະໂນ ສຸມຸຫຸດໂຕ ຈະ ສຸຍິດທັງ ບຣະມະຈາຣິສຸ ປະທັກຂິນັງ ກາຍະກຳມັງ ວາຈາກຳມັງ ປະທັກຂິນັງ ປະທັກຂິນັງ ມະໂນກຳມັງ ປະນິທິເຕ ປະທັກຂິນັງ. ຍົກອົກ ອຶບ. ປະເທດໄທລວມເລືອດເນື້ອຊາດເຊື້ອໄທ ເປັນປະຊາລັດ ໄທຂອງໄທທຸກສ່ວນ ດຳລົງຄົງໄວ້ໄດ້ທັງມວນ ດ້ວຍທີ່ລ້ວນໝາຍລັກສະນະທີ່ໄທນີ້ລັກສະຫງົບ ແຕ່ເຖິງລົບໄມ່ຂາດ ເອກະລາດຈະໄມ່ໃຫ້ໃຜຄຸມເຄ ສະຫຼະເລືອດທຸກຢາດເປັນຊາດເທ ພະເລີງປະເທດຊາດໄທ ຜູ້ໃດມີໄຊຈະຢູ່. ຮຽບ ອາວຸດ. ໜ້າ ປ່ຽນ ຍົກອົກ ອຶບ ມືລົງ. ໂອ້ໂຫ ພີ່ນ້ອງ ເປັນຈັ່ງໃດກັນແດ່ເນາະ ຫຼັງຈາກທີ່ວ່າໄດ້ເບິ່ງຄລິບວິດີໂອສອງຄລິບທີ່ສາວເກດແກ້ວເອົາມານຳສະເໜີແລ້ວທຸກຄົນເນາະ ຊຶ່ງແບບເພິ່ນນະທຸກຄົນ ແບບວ່າ ຄືສາວເກດແກ້ວວ່າແຫຼະທຸກຄົນເນາະ ຂົນລຸກພີ່ນ້ອງ ແບບເຂົາແບບເອົາທຸງຊາດໄທຂຶ້ນ ແລ້ວມັນສະບັດໄປສະບັດມາທຸກຄົນ ຢູ່ແບບພູເຂົາເນີນສູງໆ ຫັ້ນນະທຸກຄົນເນາະ ແບບຢ່າງສວຍງາມ ສະບັດທຸງຊາດໄທ ລົມພັດໄປພັດມາ ໂອ້ໂຫ ທຸກຄົນ ຄືແບບສວຍງາມອະລັງການເນາະທຸກຄົນ ແລ້ວກໍວິທີປັກເສົາຂອງເຂົາກໍຄືແບບສັກສິດແຮງທຸກຄົນ ເອົາຄູບາ ຫຼືວ່າເອົາມາແບບສວດມົນຫັ້ນນະທຸກຄົນ ເອົາຫຼວງພໍ່ມາສວດມົນຫັ້ນນະທຸກຄົນເນາະ ແບບເປັນພິທີແບບຢ່າງ ພິຖີພິຖັນຢ່າງແບບສັກສິດນະທຸກຄົນເນາະ ໂອ້ໂຫ ແບບສາວລາວເຫັນແລ້ວ ຄືແບບນີ້ແຫຼະທຸກຄົນ ຈຶ່ງວ່າຂົນລຸກພີ່ນ້ອງ ໂດຍສະເພາະທີ່ວ່າຢູ່ທີ່ພູສູງເນີນສູງທຸກຄົນ ທຸງຊາດໄທຈະສະບັດໄປສະບັດມາ ຖ້າແບບເຮົາຢູ່ທາງລ່າງຈະແນມຂຶ້ນວ່າ ໂອ້ໂຫ ແບບສວຍງາມແຮງຫັ້ນນະທຸກຄົນ ນີ້ຄືແຜ່ນດິນໄທນີ້ນະທຸກຄົນ ໂອ້ໂຫ ສຸດຍອດແຮງທຸກຄົນ ກໍຄືຢ່າງສາວເກດແກ້ວວ່າທຸກຄົນເນາະ ຄລິບວິດີໂອນີ້ທຸກຄົນຈະມີສອງຄລິບຫັ້ນນະທຸກຄົນເນາະ ຄືແບບມີພູມະເຂືອ ແລ້ວກໍພູອ່າງມ້າເນາະທຸກຄົນເນາະ ເປັນສອງຄລິບວິດີໂອ ແຕ່ວ່າໜ້າຈະຢູ່ຄົນລະຈຸດຄົນລະບ່ອນເນາະທຸກຄົນ ເພາະຄົນລະຊື່ກັນຫັ້ນນະທຸກຄົນເນາະ ສາວເກດແກ້ວກໍເລີຍເອົານຳມາສອງວິດີໂອເນາະທຸກຄົນເນາະ ພີ່ໆ FC ວ່າ ຫຼືວ່າເປັນບ່ອນດຽວກັນ ຫຼືວ່າທຸກຄົນ ຫຼືວ່າເພິ່ນຈະເອີ້ນສອງຊື່ທຸກຄົນ ພີ່ໆ FC ຜູ້ໃດຮູ້ກໍຄອມເມັນບອກສາວເກດແກ້ວໄດ້ ເພື່ອເປັນຄວາມຮູ້ນັ້ນເອງທຸກຄົນເນາະ ແລະ ນັ້ນເນາະ ຄລິບວິດີໂອນີ້ສາວເກດແກ້ວກໍຈະໄດ້ຂໍຕົວລາໄປກ່ອນເນາະທຸກຄົນ ຝາກພີ່ໆ FC ກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ສາວເກດແກ້ວ ຄລິບໃໝ່ໆ ສຳລັບຄລິບນີ້ທຸກຄົນ ບາຍບາຍ.